ཏེ་ནེ་རྒྱ་གར་གཞུང་གི་ཕྱོགས་ནེ་ཧོམ་མི་ནི་སི་ཊྲི་ཕྱོགས་ནེ་ཏེ་ནེ་ང་ཏང་People's Movement for Constitutional Safeguard under Sixth Schedule of the Constitution ཨེ་ཏེ་ནེ་ཨི་ཨེ་པེགས་བོ་ཌི་ཐུས་མི་གུན་ལ་ལྡི་ལི་ཡ་ཁོང་བོ་ཏེ་མཛད་མཁན་བོ་ངེ་ནང་ཚང་མ་ཐུགས་རྗེ་ཆེ། ཏེ་ན་ནང་བཞིན་ཏེ་ནེ་ཁམ་པོ་རིན་པོ་ཆེ་དབུ་བཞུགས་སེ་ནང་ཏེ་ནེ་ང་ཏེ་ནེ་ག་ཚེ་རིང་ང་ཞེ་གསུམ་ཏེ་ནེ་ལྡི་ལི་ཡ་ང་ཞེ་སོང་པིན་ལེ། ལྡི་ལི་ཡ་ཏེ་ནེ་ལེབ་མ་ཐག་ཏུ་ང་ཞེ་ཏེ་ནེ་ཧོམ་མི་ནིས་ཊར་ཨ་མིད་ཤཱ་སྐུ་མདུན་ན་ང་ཞེ་ཐུག་ཅེས་སོང་ལེ། ཞུ་ཅེས་ལ་ཏེ་ནེ་ཨ་མིད་ཤཱ་སྐུ་མདུན་ས་པིག་ང་ལ་ཟུར་མོ་སྐྱོད་དེ་ཡོད་ཀྱག་ལེ། ཏེ་བས་སྟིང་ནེ་མ་ནེ་སུ་ཌེ་ལི་གེ་ཤན་ཅིག་མ་ཐུག་པ་ཨིན་དུག་ཟེར་དུག་ལེ། ཨིན་ནོ་ཨིན་པིན་ཟེར་དུག་ལེ། མི་ནིས་ཊར་གུན་ནང་ཐུག་ཅུག་པ་མེད་པིན་ཟེར་དུག་ལེ། ཨིན་ནའང་ཏེ་ནེ་ཁོང་ལ་དྭགས་སི་ང་ཏང་དོན་རྩ་བོ་ཁག་ཅན་ཅོ་མཁན་བོ་ལྟས་ཏེ་ཏེ་ནེ་ཁོང་མ་ཏུས་མང་པོ་སལ་ང་ཞེ། ཏེ་ནེ་གོ་མ་ནེ་ཕར་ལ་ང་ཏང་ཨི་སྐོར་ལ་ང་ཏང་སིགས་ཤེ་ཌུལ་ལི་ང་ཏང་དོབ་ཏོ་ནེ་སྐོར་ལ་ང་ཏང་སྤེ་ར་ཏང་ང་ཅིག་ཁོང་མ་མོ་ཧོལ་དེ་མེ་ན་ང་ཏང་ཏེ་སྤེ་ར་གུན་སོང་ལེ། ཡང་ཁོང་པུ་ར་ཏེ་ལོ་ཁེལ་ཏང་དུག་པིན་ཀི་ང་ཏང་ལ་དྭགས་སི་ཅི་ང་ཏང་ཐེ་ང་ཏང་ཧ་ཆ་ཡོད་ཅི་ང་ཏང་རྩ་ཁྲིམས་ང་ཏང་སྲུང་སྐྱོབ་པའི་ཐོག་ནེ་ཅི་ཅི་ང་ཏང་སེར་ཀ་ཡོད་རྣམ་རྟོག་ཡོད། ཏེ་གུན་སེལ་ཅེས་སི་ཕི་ཡ་རྒྱ་གར་གཞུང་གི་ཕྱོགས་ནེ་ཧོམ་མི་ནིས་ཊྲི་ཕྱོགས་ནེ་མ་ནེ་ཁོང་ཅི་ཅོ་གོས་ཏང་ཅོ་ཅེས་ཨིན་མོལ་ཁན་ནེ་ཁོང་ཟུག་ཤིག་ག་ང་ལ་ཁོང་གོ་མ་མོལ་དུག་ལེ། ཏེ་ནེ་ང་ཞེ་ཕྱོགས་ནེ་ཏེ་ནེ་ང་ཞེ་ཞིབ་གསལ་ཅོས་ཏེ་ག་ཟུག་ཏེ་ནེ་ང་ཏང་ལ་དྭགས་སི་ནང་འདི་ཞག་ང་ཏང་ཨེ་པེགས་བོ་ཌི་ཕྱོགས་ནེ་ཐག་ཆོད་ཁན་ནང་བཞིན་ཏེ་ནེ་རྒྱ་གར་ལ་ཏེ་ནེ་ང་ཏང་ལ་དྭགས་ལ་ང་ཏང་རྩ་ཁྲིམས་མི་སྲུང་སྐྱོབ་པོ་ཤེ་ཌུལ་དྲུག་པའི་ནང་བཞིན་ལེའུ་དྲུག་པའི་ནང་བཞིན་ཏེ་ནེ་ང་ཞ་ཐོབ་གོས་ཟེར་ཁན་བོའི་ཀ་ང་ཞེ་མ་ཧྲན་ཏེ་ཤེད་ཏང་སྤེན་ལེ། ཏེ་བོའི་ཀ་ཏེ་ནེ་ང་ཏང་གྲོས་གླེང་མ་རྒྱས་པ་སོང་སྟེ་སྟིང་ནེ་ཏེ་ནེ་ཁོང་ཕྱོགས་ནེ་ཏེ་ཅི་ག་ལེབ་ལེ། ཀི་སིགས་ཤེ་ཌུལ་ལི་ཐོག་ཁོང་ང་རྐྱངས་ཏེ་ཀོ་མིཊ་མེནཊ་ཏང་ཉན་ཅེས་མི་རག་མོལ་ལེ། ཨིན་ནའང་ཏེ་ནེ་ང་ཞེ་སིགས་ཤེ་ཌུལ་བོ་ང་ཞེ་ཟེར་ཏེ་མ་ནེ་ཉན་ཅེས་མེད། ང་ཞེ་དོན་རྩ་བོ་ཁོ་རང་སིགས་ཤེ་ཌུལ་ལི་ནང་བཞིན་ཏེ་ནེ་ང་ཏང་མཚན་ཉིད་དེ་སྲུང་སྐྱོབ་པོ་སྩལ་ཏེ་ཨིན། ཅི་ཞུ་ན་རྒྱ་གར་རི་རྩ་ཁྲིམས་མི་ནང་ཏེ་ནེ་སིགས་ཤེ་ཌུལ་བོའི་ནང་མ་གཏོགས་ཏེ་ནེ་ཊྲའི་བལ་ཨེ་རི་ཡ་གུན་ནི་ཕི་ཡ་དམིགས་བསལ་ལི་ཏེ་ནེ་པྲོ་བི་ཞན་ཅིག་ང་ཏང་མེད་ཀྱག་ཟེར་ཏེ་སིགས་ཤེ་ཌུལ་ཁོ་རང་ཀ་ང་ཏང་ཅེད་ཏང་སྤེན། ཏེ་ནེ་སྤེ་ར་མ་ཏུས་མང་པོ་སལ་ཁོང་ལེ་ཅི་ང་ཏང་མུ་དཱ་ཚང་མ་ཡོད་པིན་ཏེ་ཚང་མའི་ཀ་ང་ཏང་ཁོང་ནང་ཡོད་པོ་སྤེ་ར་སོང་ལེ། སྤེ་ར་ཅིག་མ་ནེ་ཐག་ཆོད་དེ་ཁོང་ཕྱོགས་ནེ་ང་ཏང་ཏེ་ལོ་ཁེལ་བོ་སལ་ལེ། ཀི་ཨི་དོན་རྩ་ཚང་མ་ག་ཟུག་ཐབས་ཤེས་ཡ་ཉན་ནང་ལ་དྭགས་པ་ཏེ་དོན་རྩ་བོ་ཏེ་ནེ་མ་ནེ་ང་ཞེ་སྒྲུབ་ཅུག་ཅེས་ཨིན། ཏེ་བོ་ང་ཞེ་པུ་ར་བརྒྱའི་ནང་ནེ་100%ང་ཞེ་ལོ་ཁེལ་ཏང་ཨན་བོ་ལེ། ཨིན་ནའང་ཏེ་ནེ་ང་ཏང་སིགས་ཤེ་ཌུལ་ལི་ཐོག་ནེ་ཏེ་ནེ་ང་ཏང་རྩ་ཁྲིམས་མི་ནང་ཨེ་མེན་མེནཊ་ཁྱོང་ཅེས་པེ་བཞག་སྟེ་ཏེ་ནེ་སྐལ་ལ་བར་དོ་ཡོད་དེ་ཨིན་ནོག། ཨིན་ནའང་ཏེ་ནེ་ཁོང་ཕྱོགས་ནེ་ཏེ་ང་ཏང་ལོ་ཁེལ་སལ་ལེ། ཏེ་ནེ་གལ་ཏེ་ང་ཏང་ཕྱོགས་ནེ་ཏེ་ནེ་ཨི་ལེག་ཤན་ནི་བོའི་ཀོཊ་ང་ཏང་ཏེ་ཀ་འདི་ཞག་ང་ཏང་ཅོ་ཅེས་སི་ང་ཏང་ཐག་ཆད་ཏང་སྟེ་ཏེ་ནོག་ལེ། ཏེ་བོ་གལ་ཏེ་ཐེན་ཅེས་ཆ་ན་ཏེ་ནེ་ཁོང་ཏེ་བོ་མོལ་ལག་ལེ། ཨི་ལེག་ཤན་ནི་ང་ཏང་ཕྱིར་ཀ་འུན་ཆོད་དེ་སྟིང་ནེ་ཉི་མ་15འི་ནང་ཁུ་བ་ལ་དྭགས་སི་ང་ཏང་ཨིན་ན་དེ་བོ་གྱུར་ཏེ་ལེ་ང་ཏང་People's Movement for Constitutional Safeguard under Sixth Schedule of Constitution ཨིན་ནེ་ཐུས་ཏེ་ནང་ཉམ་པོ་སྤེ་ར་ཏང་སྟེ་ཨ་རུ་བོ་ཏེ་སྤེ་ར་ཏང་སྟེ་ཁོང་མ་ནེ་ཉི་མ་10-15འི་ནང་ང་མ་ནེ་ཨི་ང་ཏང་སྲུང་སྐྱོབ་བུན་མ་ནེ་ནན་ཏན་ཅོས་ཏེ་ཏེ་བོའི་ཀ་ཐག་ཆད་ཏང་མོལ་ཏེ་ཁོང་ང་ཞ་མ་ཧྲན་ཏེ་ལོ་ཁེལ་སལ་ཏེ། ཏེ་ན་ནང་བཞིན་ཏེ་ནེ་ང་ཞ་མ་མང་པོ་ཏེ་ན་ཏེ་ནེ་སྤེ་ར་སོང་ལེ། ང་ཞ་རང་ཀྲབ་ཅོས་པིན་ལེ། ཏེ་ནེ་ཏེ་ན་ཞག་ང་ཞ་ཅང་ང་ཞ་ཐག་ཆད་མ་ཏང་བོར་པིན་ལེ། ཏེ་ནེ་ཐོ་རེ་ཟུག་པོ་ཡང་སྐྱར་ཏེ་ནེ་ང་ཞ་ཐུག་ལེ། ཏེ་ནེ་ཉེ་ཞ་ར་ཏེ་བོའང་ཤ་ཚང་ཏེ་ནོག། འདི་ཞག་ང་ཏང་ཨི་རུ་མི་ཌི་ཡ་གྱུད་ཏེ་ཉེ་ཞ་ར་ཐུག་ཞུ་སྐྱོད་ཏེ་ནོག། ཏེ་ནེ་ཧོམ་མི་ནིས་ཊར་ནང་ཉམ་པོ་ང་ཏང་མི་ཊིང་ཆ་ཟ་ནེ་MOS ཧོམ་ཀྲིཤ་ན་རེ་ཌི་སྐུ་མདུན་ནང་བཞུགས་སེ་འདུག་པིན། ཏེ་ནེ་ང་ཏང་ཀི་རན་རི་ཇི་ཇུའང་ང་ཏང་ཏེ་ནང་འདུག་པིན་ཇུ། ཏེ་མ་ཚད་པ་ཏེ་ནེ་ཧོམ་སེཀ་ཊ་རི་ང་ཏང་ཏེ་མི་ཊིང་ནང་ཡོད་པིན་ཇུ། ཌའི་རེག་ཊར་IB ཡོད་པིན་ཇུ། ཇོའིནཊ་ཌའི་རེག་ཊར་སི་རི་ན་གར་ཇོའིནཊ་ཌའི་རེག་ཊར་ང་ཏང་ལེ། ཁོང་ཚང་མ་ནང་ཉམ་པོ་མ་ཁག་ཅན་ཏེ་ནེ་ཧོམ་མི་ནིས་ཊ་རི་ལ་དྭགས་རྒྱ་གར་རི་སྲུང་སྐྱོབ་ནང་འབྲེལ་ཡོད་ཁན་ཏེ་ནེ་ནང་བློན་ནང་འབྲེལ་ཡོད་ཁན་ནི་ཚང་མ་བཞུགས་སེ་འདུག་པིན་ང་ཏང་། ཏེ་ཚང་མ་ནང་ཉམ་པོ་ང་ཞེ་མ་ཞིབ་གསལ་ཅོས་སེ་ང་ཏང་སྤེ་ར་སོང་ཇུ། ཏེ་ནེ་ཐོ་རེ་ཟུག་པོ་ཏེ་ནེ་ཏེ་ཐག་ཆད་ཏང་ཀི་MOS ཧོམ་ཀྲིཤ་ན་རེ་ཌི་ནང་ཏེ་ནེ་ཀི་རན་རི་ཇི་ཇུའི་འགོ་ཅོས་ཏེ་ཏེ་ནེ་པྲེས་ཀོན་ཕ་རེན་སི་ཞིག་རྒྱ་གར་རི་ཨ་ན་རྒྱལ་ས་ནའི་ལྡི་ལི་ནང་ཅོ་ཅེས་སི་ཐག་ཆོད་ལེ། ཏེ་པྲེས་ཀོན་ཕ་རེན་སི་ཡོད་སང་ང་ལ་ཏེ་ནེ་ང་ཞེ་ལ་དྭགས་སི་ཐུགས་བདེ་འུན་ལེ། ང་ཞེ་རྩ་ཁྲིམས་མ་མཁས་པ་ཡོད་ལེ། རི་ཊ་ཡར་ཇཇ་སུ་པྲིམ་ཀོརཊ་རི་ཇཇ་ཞིག་ཡོད་ལེ། ཏེ་ནང་ཉམ་པོ་ཡང་རྩ་ཁྲིམས་མ་མཁས་པ་ཞིག་ཡོད། ཁོང་ཚང་མ་སྐུལ་ཏེ་ང་ཞེ་ཨི་ཚང་མའི་ཀ་ཞིབ་གསལ་ང་ཞེ་སྤེ་ར་ཏང་སྤིན་ལེ། སིགས་ཤེ་ཌུལ་ལི་ནང་ཅི་ཆ་ཅེས་སི་ནོག། སིགས་ཤེ་ཌུལ་མེད་ན་ང་ཏང་སྲུང་སྐྱོབ་པོ་ཚད་དང་ལྡན་པ་ཐོབ་ཅེས་ཡིན་ནོག་ག་འདྲ་འདྲ་ཆ་ཐོབ་ཅེས་ཡིན་ནོག་ག་ཟེར་ཏེ། དེ་ཚང་མས་ཁོང་ཚང་མའི་ཀ་ནས་དེ་ནས་ང་ཞེ་མ་ཤ་ཝ་ར་བཅོས་ཏེ་ཁོང་ཚང་མའི་ཀ་ང་ཞེ་དྲིས་ཏེ་དྲི་བ་བཅོས་ཏེ་དེ་ནས་ང་ཞེ་པྲེས་ཀོན་ཕ་རེན་སི་ནང་ང་ཞེ་ཐུགས་སྤིན་ལེ། དེ་ནས་དེ་ནང་ང་དེ་ནས་ཚང་མ་ཐུགས་རྒྱུས་སུ་རོ་ང་ཏང་པྲེས་རི་ལིས་ཤིག་ང་ཏང་དེ་ཟ་ནས་སྤེལ་ཏེ་ནོག་ལེ། དེ་དག་ས་ང་ཏང་སོ་ཤལ་མི་ཌི་ཡ་ནང་ཡིན་རོ་ང་ཏང་ཚང་མ་ཐོབ་སྟེ་ཉེ་ཞ་རང་ཐུགས་རྒྱུས་ཤོད་དེ་ནོག་ལེ། དེ་ནང་བཞིན་དེ་ནས་ང་ཞེ་ལ་དྭགས་སི་ཐུགས་སྡེ་ཕྱོགས་ནས་དེ་ནས་ཡོང་ཅེས་ཆ་ནས། ལ་དྭགས་ཡོད་རི་ལྗོངས་ཡ་ཇ་ཚོགས་པའི་དེ་ནས་ང་ཏང་དྲུག་པ་བཙུགས་ཅེས་སི་ཕི་ཡ་འདེམས་སྐོས་པོ་བོའི་ཀཊ་པོ་ང་ཞེ་འཐེན་ཅེས་སི་ང་ཞེ་ཁོང་ང་བློ་ཁེལ་བཏང་སྤིན་ལེ། དེ་ནས་རྒྱ་གར་གཞུང་གི་ཕྱོགས་ནས་ཨི་ལེག་ཤན་ནི་ཚིར་ཀ་ཆོད་དེ་ཉི་མ་15འི་ནང་ཁུ་བ་ཨིན་ན་ཨེ་ཇི་སི་ནང་ང་ཏང་ People's Movement for Constitutional Safeguard under Sixth Schedule of the Constitution དེ་བའི་ཐུགས་སྡེ་ནང་མཉམ་པོ་སྤེ་ར་བཏང་སྟེ་དེ་ནས་ཁོང་ངོ་མ་ནས་ཨི་སེལ་ཅེས་ལ་ག་ཟུག་ཐབས་ཤེས་ཡ་ཉན་ནང་དེ་བས་ན་སིགས་ཤེ་ཌུལ་ལའང་ཐེ་དེ་ལེ། སིགས་ཤེ་ཌུལ་ལི་ཀའང་ཌིས་ཀ་ཤན་ཅོ་ཅེས་ལེ། ཡང་ཅི་གཏོང་ཐབས་ཡོད་མཁན་གུན་ནི་ཀའང་ཌིས་ཀ་ཤན་ཅོས་ཏེ་ལ་དྭགས་སི་མི་མང་གུན་འགྲིག་སྟེ་མ་གཏོགས་ང་ཏང་ཐུགས་སྡེ་འགྲིག་སྟེ་མ་གཏོགས་དེ་ནས་ཁོང་ཅི་ཐག་ཆད་ཅི་ཡང་བཏང་ཅེས་མན་མོལ་ཏེ་བློ་ཁེལ་སལ་ང་ཞ་དེ་ན་ནང་བཞིན་དེ་ནས་དང་ང་ཞ་ཡི་བའི་ཀ་ཁོང་ནང་མཉམ་པོ་སྤེ་རའི་ཀ་དེ་ནས་བློ་ཁེལ་སོང་སྟེ་དེ་ནས་ཨི་ང་ཏང་བོའི་ཀཊ་པོ་འཐེན་ཅེས་སི་ང་ཞ་ཐག་ཆད་བཏང་སྟེ་འཇུ། དེ་ནས་མང་ཆེ་ད་ཉེ་ཞ་ར་དྲི་བ་ཡོད་ན་དེ་གུན་ལ་ང་ཞ།